ܦܪ̈ܓܢܐ ܝܩܝܪ̈ܐ، ܐܕܝܐ ܒܬ ܬܡܡܚ ܚܘܪܙܐ ܬܠܝܬܝܐ ܕܐܕܝܘܡ ܝܘܡܐ ܫܒܬܐ، 22 ܒܬܫܪܝܢ ܩܕܡܝܐ 2006، ܓܘ ܐܪܥܐ ܕܐܬܘܪ. ܐܕܝܐ ܡܫܘܢܐ ܠܢ ܠܚܕ ܫܘܦܐ ܐܚܪܢܐ، ܕܦܝܫܐ ܝܠܗ ܐܕܝܐ ܒܫܡܐ ܕܚܢܣ. ܠܐܟܐ ܝܠܗ ܡܒܘܥܐ ܝܢ ܫܘܪܝܐ ܕܫܩܝܬܐ، ܕܐܗܐ ܡܢܕܝ ܫܩܝܬܐ ܕܡܝ̈ܐ، ܕܗܘܐ ܪܫܝܡܐ ܘܒܢܝܐ ܒܙܒܢܐ ܕܣܢܚܪܝܒ، ܡܠܟܐ ܣܢܚܪܝܒ، ܩܐ ܚܕ ܡܢ ܕܐܢܝ ܬܪܡܝܬ̈ܐ ܕܡܘܚܙܐ ܠܢ ܡܢ ܩܕܡ ܥܕܢܐ ܕܡܫܬܝܬܐ ܕܡܝ̈ܐ ܓܘ ܕܗܝ ܕܘܟܬܐ ܒܫܡܐ ܕܓܪܡܢܐ. ܐܕܝܐ ܓܪܘܢܐ، ܫܡܐ ܕܗܝ ܕܘܟܬܐ ܕܓܪܫ ܠܢ ܦܠܡܐ ܬܡܐ ܡܢ ܩܕܡ ܥܕܢܐ ܫܡܐ ܓܪܘܢܐ. ܘܗܕܝܐ ܒܬ ܦܩܕ ܡܠܦܢܐ ܪܒܝ ܐܘܕܝܫܘ ܕܝܗܒܠ ܠܢ ܕܐܗܐ ܡܕܥܢܘܬܐ ܐܦ ܒܘܬ ܕܗܝ ܕܘܟܬܐ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ. ܐܝ ܝܠܗ ܚܕ ܡܢܬܐ ܡܢ ܬܫܥܝܬܢ ܥܬܝܩܬܐ، ܬܫܥܝܬܢ ܡܪܬܐ ܕܐܝܩܪܐ. ܦܘܫܘܢ ܥܡܢ. ܒܫܝܢܐ ܡܝܩܪܐ ܣܡܝܪ، ܐܦ ܥܝܪܬܐ ܕܦܩܬܐ ܬܘܝܐ ܠܝ ܐܕܢ ܬܪܬܝ ܐܛܠܬ، ܕܐ ܕܘܟܬܐ ܐܚܪܬܐ، ܫܡܐ ܕܝܗ ܝܩܪܐ ܠܗ ܚܢܣܘ، ܚܢܣܘ ܐܬܝܬܐ ܝܠܗ ܒܠܫܢܐ ܐܬܘܪܝܐ ܨܨܝܐ. ܐܝ ܕܘܟܬܐ ܝܠܗ ܩܘܪܒܐ ܠ65 ܡܝܠ̈ܐ، ܠܐ straight line، ܐܝܢܐ ܦܟܝܠܐ ܡܝܠ̈ܐ ܡܝ̈ܐ ܫܩܝܬܐ ܕܐܟܝ ܐܙܠ ܘܕܐܟܝ ܐܬܝܐ، ܗܠ ܓܡ ܡܛܐ ܠܢܝܢܘܐ. ܝܥܢܝ ܡܢ ܕܐܟܐ ܫܩܠܐ ܝܠܗ ܣܢܚܪܝܒ ܡܠܟܐ ܪܒܐ ܕܐܬܘܪ، ܡܝ̈ܐ ܡܨܠܘܝܐ ܝܠܗ ܠܚܘܨܪ، ܚܘܨܪܐ، ܕܝܠܗ ܥܒܪܐ ܓܘ ܕܢܝܢܘܐ ܩܐ ܡܫܬܘܝܐ، ܘܚܕܐ ܓܗܐ ܐܚܪܬܐ ܩܐ ܥܒܕܐ ܚܢܕܩܐ ܚܕܪ̈ܘܢܐ ܕܢܝܢܘܐ، ܐܝ ܕܐܡܝܪܝ ܗܘܐ ܠܢ ܓܘ ܕܗܘ ܫܘܦܐ ܐܚܪܢܐ ܕܓܪܘܢܐ. ܡܢܕܝ ܩܕܡܝܐ ܕܐܬܚ ܠܐܟܐ، ܐܝܟ ܕܐܘܐ ܓܠܝܐ ܒܚܙܝܐ ܝܬܘܢ ܠܗ، ܐܢܐ ܡܝ̈ܐ ܝܠܗ ܢܝܪܐ ܝܠܗ ܡܙܘܢܐ ܥܬܝܩܐ ܨܠܝܐ ܠܐܟܐ ܘܒܐܬܝܐ ܝܠܗ ܡܢ ܕܐܢܐ ܛܘܪ̈ܢܐ ܥܠܝܐ. ܡܘ ܥܒܕ ܠܗ؟ ܡܘܬܒ ܠܗ ܬܡܐ ܪܡܐ ܐܕܝܐ ܒܣ ܒܚܙܚ ܠܗ، ܥܒܕ ܠܗ ܚܕ ܣܟܪܐ، ܣܟܪܐ ܛܡܝܪܐ. ܣܟܪܐ ܛܡܝܪܐ، ܒܐܢܓܠܝܙܝ ܐܡܪܝ ܠܗ uplift dam، ܩܕ ܡܪܡ ܠܗ ܡܝ̈ܐ ܪܫܐ ܪܫܐ ܕܝܗ، ܩܕ ܪܡܝ ܡܝ̈ܐ، ܝܥܢܝ ܡܨܚ ܫܩܠܚ ܐܢ ܡܝ̈ܐ ܡܢ ܝܡܢܐ ܘܟܦܐ ܩܐ ܙܪܘܥܬܐ. ܠܐܟܐ ܐܝܡܢ ܕܒܪܝܡܐ ܝܠܗ ܡܝ̈ܐ ܓܘ ܕܗܘ ܣܟܪܐ ܐܘ ܠܐ ܝܠܗ ܦܝܫܐ ܡܚܙܚ ܠܘܟܘܢ ܫܘܦܐ، ܡܘ ܒܥܝܠܗ؟ ܒܥܝܠܗ ܫܩܝܬܐ. ܐܝ ܫܩܝܬܐ ܗܘܠܗ ܠܐܟܐ ܡܨܐ ܐܣܬܐܕ ܣܡܝܪ ܡܚܙܐ ܠܗ ܠܘܟܘܢ، ܐܝ ܫܩܝܬܐ ܨܠܝܐ ܗܠ ܢܝܢܘܐ. ܐܝܢܐ ܐܝ ܫܩܝܬܐ ܕܐܟܝ ܡܨܐ ܚܟܡܝ ܒܕܝܗ، ܐܝܡܢ ܡܨܐ ܦܬܚܝ ܠܗ ܩܕ ܡܨܠܢ ܡܝ̈ܐ، ܘܐܝܡܢ ܡܨܐ ܕܘܪܝ ܠܗ ܩܕ ܡܝ̈ܐ ܗܪ ܨܠܐ ܫܘܦܐ ܓܘ ܕܢܝܪܐ. ܐܘܐ ܢܝܪܐ ܫܡܗ ܝܠܗ ܓܘܡܠ ܐܕܝܐ، ܐܝܢܐ ܩܕܡܬܐ ܝܗܘܐ ܓܘܡܠܬܘ، ܓܘܡܠܬܘ ܡܥܢܝܐ ܚܕ ܫܘܝܐ ܗܕܟܐ ܒܐܙܠܐ، horizontal. ܚܘܪܘܢ ܠܐܟܐ ܒܗܘ ܛܘܪܐ، ܒܚܙܝܐ ܝܬܘܢ ܐܘܐ ܟܐܦܐ ܕܝܠܗ ܒܪܩܘܒܠܢ، ܡܢ ܕܐܢܐ ܐܝܠܢ̈ܐ ܘܗܠ ܕܐܘܐ ܬܘܢܝܠ، ܐܘܐ ܗܘܠܗ ܦܪܝܡܐ، ܝܥܢܝ ܩܛܥ ܝܠܗ ܩܛܥܐ ܐܬܘܪܝܐ ܦܪܝܡܐ ܝܠܗ، ܡܢ ܕܐܝܐ ܓܘܬܐ ܘܗܠ ܕܝ ܕܘܟܬܐ ܕܝܚ ܟܠܝܐ ܒܪܩܘܒܠܐ، ܥܒܝܕܐ ܝܠܗ ܐܝܐ ܫܩܝܬܐ، ܒܚܙܝܐ ܝܬܘܢ ܝܢ ܐܘܐ ܢܝܪܐ ܙܘܪܐ، ܝܠܗ ܩܘܪܒܐ 8 ܡܬܪ̈ܐ ܦܬܘܢ̈ܐ، ܘܬܡܐ ܠܝܡܝܢܐ، ܐܘܐ ܒܘܝܐ ܕܐܡܪܚ ܠܗ ܬܘܢܝܠ، ܐܦ ܗܘ ܚܪܝܛ ܠܗ ܝܠܗ ܓܘ ܐܝܣܠܐ، ܚܪܝܛ ܠܗ ܝܠܗ ܓܘ ܟܐܦܐ، ܩܕ ܡܨܐ ܗܘܐ ܬܡܐ ܬܠܐ ܗܘܐ ܚܕ ܠܘܚܐ، weir ܝܢ gate، ܬܪܥܐ، ܗܘ ܬܪܥܐ ܕܟܐܦܐ، ܩܡܝܛܐ ܒܚܘܠܐ ܥܠܠ، ܡܚܙܢ ܠܘܟܘܢ ܐܕܝܐ ܕܣܚ ܬܡܐ، ܡܚܙܢ ܠܘܟܘܢ ܫܘܦܦ̈ܐ ܕܗܘ ܩܝܣܐ، ܗܘ ܣܪܢܐ، ܕܚܕܪܝ ܗܘܘ ܐܢ ܚܘܠܐ ܚܕܪ̈ܘܢܐ، ܐܝܡܢ ܕܡܪܡܝ ܗܘܘ ܠܗ ܐܢ ܚܘܠܐ، ܪܝܡ ܗܘܐ ܗܘ ܟܐܦܐ ܩܕ ܨܠܐ ܗܘܐ ܐܢܐ ܡܝ̈ܐ ܕܝܬܘܢ ܒܚܙܝܐ ܠܗ ܒܫܩܝܬܐ. ܘܐܝܡܢ ܕܦܬܠܝ ܗܘܘ ܠܗ ܒܗܦܟܐ، ܐܝܟ ܚܕ ܣܘܟܢܐ ܕܣܦܝܢܐ، ܐܝܡܢ ܕܦܬܠܝ ܠܗ ܒܗܦܟܐ، ܗܘ ܟܐܦܐ، ܗܘ ܠܘܚܐ، ܗܘ ܬܪܥܐ، ܒܨܠܐ ܡܛܐ ܓܘ ܡܝ̈ܐ، ܒܕܒܪܐ ܡܝ̈ܐ، ܡܚܐ ܡܝ̈ܐ ܠܒܪܐ، ܕܪܝ ܚܕܐ ܓܗܐ ܐܚܪܬܐ، ܒܨܠܐ ܒܢܝܪܐ، ܘܡܝ̈ܐ ܕܫܩܝܬܐ ܩܐ ܢܝܢܘܐ، ܒܨܪܝ ܝܢ ܗܪ ܩܛܝ ܩܛܥܝܐ، ܘܠܥܕܢܐ ܕܣܢܝܩܘܬܐ. ܚܫܒܘܢ ܠܐ ܝܠܗ ܣܢܝܩܐ ܡܝ̈ܐ. ܚܫܒܘܢ ܬܒܝܪܐ ܫܩܝܬܐ ܒܚܕ ܕܘܟܬܐ. ܚܫܒܘܢ ܒܪܐ ܠܗ ܚܕ ܚܘܙܓܕܐ، ܨܡܝܪܐ ܫܩܝܬܐ، ܬܠܝܚ ܠܗ ܚܕ ܓܪܐ ܕܥܦܪܐ ܓܘ ܫܩܝܬܐ. ܡܘ ܒܥܒܕܝ؟ ܠܐ ܫܒܩܝ ܟܠܗ ܗܘ ܫܘܠܐ ܚܠܘ. ܒܗܘܐ ܠܗ ܚܒܪܐ، ܡܚܐ ܒܕܘܪܝ ܠܗ ܡܝ̈ܐ، ܗܠ ܐܝܓܗ ܕܡܬܪܣܝ ܠܗ ܗܘ ܫܘܠܐ، ܘܚܪܬܐ ܦܬܚܝ ܠܗ ܡܝ̈ܐ ܡܢ ܕܐܟܐ. ܩܐ ܕܐܝܐ ܕܘܟܬܐ، ܐܝܐ ܡܨܢ ܐܡܪܢ ܠܘܟܘܢ، ܐܝܢܐ ܡܬܚܡܢܘܢ، ܐܘܐ ܛܘܠܐ ܕܝܬܘܢ ܒܚܙܝܐ ܠܗ ܐܢܐ ܐܝܠܢ̈ܐ ܒܪܫܗ، ܐܬܝܐ ܝܠܗ ܠܐܟܐ engineering، ܡܚܪ̈ܐ ܐܬܘܪ̈ܝܐ، ܟܐܦܐ، ܘܒܦܪܙܠܐ، ܘܒܪܢܕܘܫܐ، ܘܒܟܟܘܟܐ، ܘܡܥܘܠܐ، ܟܠܗ ܐܘܐ ܟܐܦܐ ܚܪܝܛ ܠܗ ܡܘܨܠܝܐ ܠܗ ܠܕܗܘ ܫܘܝܐ ܕܝܠܗ ܠܚܝܡܐ ܩܕ ܓܪܫ ܡܝ̈ܐ ܡܐܟܐ ܡܨܐ ܗܠ ܕܝܠܡܐ. ܩܐ ܕܐܝܐ ܟܠܚ ܠܐܟܐ. ܚܙܝܐ ܝܬܘܢ ܡܝܩܪ̈ܐ ܡܝܩܪ̈ܬܐ، ܐܝܐ ܟܘܐ ܙܥܘܪܬܐ ܕܝܠܗ ܚܪܝܛܬܐ ܓܘ ܕܐܘܐ ܓܘܕܐ ܕܐܡܝܪܢ ܓܘ ܕܐܘܐ ܟܐܦܐ ܕܝܠܗ ܦܪܝܡܐ ܗܠ ܠܥܘܡܩܐ ܕܝܠܗ ܒܪܒܪ ܩܕ ܡܓܪܫ ܡܝ̈ܐ. ܐܝܐ ܕܝܬܘܢ ܒܚܙܝܐ ܝܠܗ، ܐܝܐ ܟܘܐ، ܐܝܬ ܚܕܐ ܟܘܐ ܐܚܪܬܐ ܐܟܐ ܒܝܕ ܕܘܟܬܐ ܕܝܘܚ ܐܚܢܢ ܟܠܝܐ، ܐܢ ܐܙܠܚ ܡܢ ܬܡܐ ܒܠܟܐ ܕأستاذ ܣܡܝܪ ܡܚܙܐ ܠܗ ܠܘܟܘܢ. ܡܝܩܪܐ ܣܡܝܪ. ܠܐ ܝܠܗ ܡܒܝܘܢܐ. ܠܐܟܐ ܝܠܗ ܒܝܕ ܕܘܟܬܐ، ܒܝܕ ܕܘܟܬܐ ܓܘ ܕܐܘܐ ܓܗܐ ܩܘܪܢܝܬܐ، ܐܝܬ ܒܪܩܘܒܠ ܕܝܗ ܕܐ ܟܘܐ ܐܚܪܬܐ، ܒܝܠܗ ܗܘܝܐ ܚܕ ܩܝܣܐ ܪܒܐ ܓܘܪܐ، ܩܝܣܐ ܕܓܙܐ، صنوبر، ܚܘܝܡܐ ܘܛܥܝܢ ܗܘ ܬܪܥܐ ܕܐܡܝܪܢ، ܗܘ ܟܐܦܐ ܒܚܘܠܐ، ܐܝܓܗ ܕܒܥܝ ܗܘܘ ܡܨܠܐ ܗܘܐ ܠܗ، ܕܘܪܝ ܗܘܐ ܠܗ ܡܝ̈ܐ ܕܐܘܐ ܬܘܢܝܠ، ܐܝܓܗ ܕܒܥܝ ܗܘܘ ܐܙܠܝ ܗܘܘ ܡܝ̈ܐ ܒܕܐܝ ܫܩܝܬܐ، أستاذ ܗܕܟܢܐ، ܒܕ ܐܙܠܝ ܡܝ̈ܐ ܒܐܝ ܫܩܝܬܐ ܩܐ ܢܝܢܘܐ، ܡܪܡܝ ܗܘܘ ܠܗ ܗܘ ܟܐܦܐ ܒܕܐܢ ܚܘܠܐ، ܐܝܟ ܣܘܟܢܐ ܕسفينة ܕܣܦܝܢܬܐ، ܘܡܝ̈ܐ ܒܓܪܐ ܗܘܐ. ܐܘܐ، ܐܝܐ ܕܘܟܬܐ ܕܝܘܚ ܟܠܝܐ ܪܫܐ، ܐܘ ܟܐܦܐ، ܐܘܐ ܝܗܘܐ ܫܘܠܐ ܕܝܗ ܐܚܟܝ ܩܕ ܡܨܝ ܗܘܐ ܚܟܡܝ ܗܘܐ ܠܡܓܪܝܐ ܕܡܝ̈ܐ ܕܒܐܙܠܐ ܝܠܗ ܒܕܐܝ ܫܩܝܬܐ. ܚܘܪ ܡܝ ܓܘܬܐ ܐܚܪܬܐ، ܗܘܠܗ ܗܪ ܐܝ ܫܩܝܬܐ، ܒܐܬܝܐ ܡܢ ܣܟܪܐ ܗܘ ܕܝܠܗ ܩܘܪܒܐ ܠ100، 150 ܡܬܪ̈ܐ ܒܘܫ ܪܡܐ ܡܐܟܐ ܒܬܪ ܕܐܢܐ ܐܝܠܢ̈ܐ ܕܝܬ ܚܙܚ ܠܗ. ܡܢ ܬܡܐ ܕܐܬܐ ܡܝ̈ܐ، ܒܥܒܪܝ ܚܘܬܗ ܚܘܬܗ ܕܐܝܐ ܕܐܘܐ ܐܝܣܠܐ، ܓܘ ܕܐܘܐ ܬܘܢܝܠ ܘܩܕ ܨܠܐ. ܐܢ ܡܬܝܬܘܢ ܒܠܐ، أستاذ سمير، ܕܝܓܬ، ܫܩܘܠ ܕܝܚ. ܐܢ ܡܬܝܬܘܢ ܒܠܐ ܒܪܩܘܒܠܢ، ܐܚܢܢ ܕܝܘܚ ܠܝܡܝܢܐ ܕܫܩܝܬܐ، ܣܡܠܐ ܕܫܩܝܬܐ، ܐܘܐ ܓܘܕܐ ܕܝܬܘܢ ܒܚܙܝܐ ܠܗ، ܐܘܐ ܒܢܝܐ ܝܠܗ ܒܢܝܐ. ܐܝ ܓܘܬܐ ܚܪܝܛܐ ܓܘ ܟܐܦܐ ܝܠܗ، ܝܡܝܢܐ، ܐܝ ܓܘܬܐ ܕܣܡܠܐ، ܝܡܝܢܐ ܘܣܡܠܐ ܐܟܐ ܡܦܬܘܚܐ ܝܢܐ ܐܝܓܗ ܕܝܠܗ ܒܠܝ ܠܡܝ̈ܐ، ܠܡܓܪܝܐ ܕܡܝ̈ܐ ܘܚܨܝ ܠܛܘܪܐ. ܣܡܠܐ ܒܢܝܐ ܝܠܗ ܒܢܝܐ، ܒܚܙܝܐ ܝܬܘܢ ܐܢܐ ܟܐܦ̈ܐ ܕܐܟܝ ܝܠܗ، ܗܪ ܐܝܟ ܕܐܢ ܟܐܦ̈ܐ ܦܪ̈ܝܡܐ، ܕܐܡܪܚ ܠܗ ܕܐܝ ܟܐܦ̈ܐ ܒܙܝ، ܒܢܝܐ ܘܕܪܝܐ ܡܘܢܐ ܒܝܠܗ ܘܥܒܝܕܐ ܚܕ ܡܢܕܝ ܓܘܕܐ ܩܕ ܠܐ ܡܓܢܘ ܡܝ̈ܐ ܠܢܗܪܐ. ܩܡ ܚܕܟܡܐ ܫܢ̈ܐ ܐܢ ܡܝ̈ܐ ܟܘܦܐ ܗܘܐ ܒܨܘܪܐ ܠܐܟܐ، ܐܢܐ ܒܓܢܝ ܨܠܝܢ ܬܡܐ ܐܠܬܚ، ܚܙܝܢ ܐܦ ܐܟܐ ܠܕܐܘܐ ܓܘܕܐ ܟܬܝܒܐ ܟܬܒܐ ܨܨܝܐ. ܠܕܐܘܐ ܓܘܕܐ ܐܝܬ ܟܬܒܐ ܨܨܝܐ ܟܬܝܒܐ، ܕܐܝܐ ܒܓܕ ܕܘܠܗ ܛܡܝܪܐ ܓܘ ܡܝ̈ܐ ܠܐ ܝܠܗ ܡܒܝܘܢܐ، ܠܐ ܡܨܚ ܚܙܚ ܠܗ. ܡܕܘܝܐ ܠܢ ܩܕ ܐܘܐ ܡܘܕܝ ܝܠܗ، ܘܐܝ ܫܩܝܬܐ ܡܘܕܝ ܝܠܗ، ܘܟܬܝܒܐ ܛܒ̈ܐ ܕܝܗ ܘܐܝܢܝ ܝܠܗ ܥܒܝܕܐ ܠܗ ܘܕܐܟܝ ܝܠܗ ܘܩܡܘܕܝ ܝܠܗ ܥܒܝܕܬܐ. ܠܐܟܐ ܒܝܕ ܕܝܢ ܟܠܝܐ، ܐܢ ܡܬܝܬܘܢ ܒܠܐ ܐܟܐ ܐܠܬܚ، ܐܝܩܪܘܟܘܢ، ܚܘܬ ܐܩܠܢ ܐܠܬܚ، ܒܚܙܝܐ ܝܬܘܢ ܕܪܓܐ ܚܪܝܛܐ ܓܘ ܟܐܦܐ، ܩܐ ܣܩܐ ܘܨܠܝܐ ܡܢ ܕܐܘܐ ܫܘܝܐ ܕܐܠܬܚ ܠܕܐܘܐ ܫܘܝܐ، ܩܕ ܚܟܡܝ ܠܕܐܘܐ ܡܓܪܝܐ ܕܡܝ̈ܐ، ܠܕܐܘܐ ܬܘܢܝܠ ܕܡܨܘܬ ܠܢ ܒܣ ܕܝܗ. ܗܘܠܗ ܕܪܓܐ ܚܕ، ܬܪܝ، ܬܠܬܐ، ܐܪܒܥܐ ܗܘܠܗ ܦܝܫܐ، ܗܠ ܐܕܝܐ ܓܘ ܐܝܣܪܐ ܡܢ ܕܗܘ ܙܒܢܐ، ܗܘܠܗ ܕܝܘ. ܚܕܐ ܓܗܐ ܐܚܪܬܐ ܕܕܪܚ ܘܕܐܡܪܚ، ܐܘܐ ܫܘܠܐ ܟܠܗ ܥܘܡܪܐ ܕܝܗ ܝܠܗ 2850 ܫܢ̈ܐ ܡܩܕܡ ܐܕܝܘܡ. 2850 ܫܢ̈ܐ ܒܒܘ̈ܬܘܟܘܢ ܚܦܝܪܐ ܝܠܗ ܐܘܪܚܐ ܘܕܪܓܐ ܘܡܛܘܪܣܐ ܝܠܗ ܐܘܐ ܫܘܠܐ ܘܢܩܝܪܐ ܝܠܗ ܐܢܐ ܕܘܟܢ̈ܐ ܘܥܒܝܕܐ ܝܠܗ ܐܘܐ ܬܪܥܐ ܕܟܐܦܐ ܘܦܬܝܚܐ ܝܠܗ ܐܢܐ ܡܝ̈ܐ ܩܕ ܡܫܬܐ ܗܘܐ ܒܪܝܐ ܕܢܝܢܘܐ، ܕܫܬܐ ܕܢܝܢܘܐ. ܡܓܕ ܡܕܟܪ ܗܘܐ ܠܗ ܡܠܦܢܐ ܥܒܕܝܫܘܥ، ܐܟܐ ܐܝܢܐ ܕܘܟܬܐ ܕܕܒܪܝ ܡܝ̈ܐ ܚܘܬ ܐܪܥܐ، ܩܕ ܦܠܛܐ ܝܢܐ ܒܐܝܐ ܕܦܢܐ ܐܚܪܬܐ، ܩܕ ܐܝܬ ܗܘܐ ܚܕ ܬܪܥܐ ܝܢ ܚܕ ܣܟܪܐ ܕܒܪ ܗܘܐ ܠܗ ܡܝ̈ܐ، ܝܢ ܕܒܪܝ ܗܘܐ ܠܗ ܐܘܪܚܐ ܕܡܝ̈ܐ ܝܢ ܦܬܚܝ ܗܘܐ ܠܗ. ܡܓܕ ܒܚܙܝܐ ܝܘܚ ܡܐܟܐ ܡܝ̈ܐ ܒܐܬܝܐ ܝܢܐ ܡܥܠ ܡܢ ܩܢܪܐ ܘܒܐܬܝܐ ܓܘ ܕܗܝ ܫܩܝܬܐ، ܩܕ ܥܒܪܝ ܚܘܬ ܐܪܥܐ ܠܐܟܐ. ܗܘ ܡܝܠܢܐ ܡܘ ܓܕܐ ܝܠܗ ܡܝ̈ܐ؟ ܠܐ ܡܛܥܡ ܠܗ، يعني، هو أصلاً ܠܐ ܝܠܗ ܒܝܕܥܝܐ اتجاه شمال، اتجاه جنوب ܝܠܗ. ܠܐܟܐ، ܚܕܐ ܓܗܐ ܐܚܪܬܐ، ܥܠ ܣܝܦܐ ܕܢܗܪܐ ܕܓܘܡܠ، ܓܘܡܠܬܘ، ܣܢܚܪܝܒ، ܐܝܟ ܕܝܕܥܝܬܘܢ، ܣܢܚܪܝܒ ܡܠܟܐ ܕܐܬܘܪ، ܡܠܟܐ ܪܒܐ، ܒܪܘܢܐ ܕܣܪܓܘܢ، ܒܒܐ ܕܐܣܪܚܕܘܢ، ܣܒܐ ܕܐܫܘܪ ܒܢܝܦܠ، ܗܘ ܐܢܫܐ ܝܗܘܐ ܡܚܪܐ ܕܡܫܬܝܬܐ، ܝܥܢܝ irrigational engineering، engineer. ܟܠ ܕܘܟܬܐ ܕܥܒܕ ܗܘܐ ܚܕ ܬܪܡܝܬܐ ܓܘܪܬܐ، ܚܕ مشروع ܓܘܪܐ، ܡܬܒ ܗܘܐ ܕܟܪ̈ܐ ܕܝܗ، ܡܬܒ ܗܘܐ ܨܠܡ̈ܐ، ܢܩܪ ܗܘܐ ܠܡܣܘ، ܘܟܬܒ ܗܘܐ ܡܘܕܝ ܝܠܗ ܘܕܐܟܝ ܥܒܝܕ ܠܗ ܘܩܐ ܡܘܕܝ ܥܒܝܕ ܠܗ ܐܝܐ ܬܪܡܝܬܐ ܘܡܘܕܝ ܝܠܗ ܢܝܫܐ ܕܝܗ ܘܡܘܕܝ ܬܪܡܝܬܐ ܐܚܪܢܐ ܥܒܝܕܐ ܝܠܗ. ܐܢ ܡܬܝܬܘܢ ܒܠܐ ܠܐܟܐ ܓܘ ܕܐܝܐ ܠܘܚܐ ܕܝܠܗ ܥܒܝܪܬܐ ܠܗ ܓܘܝܐ ܓܘ ܓܘܕܐ، ܗܠܒܬ ܐܝܐ ܩܕܡ 2850 ܫܢ̈ܐ، ܐܝܐ ܡܘܪܐ ܠܗ ܓܘ ܓܘܕܐ ܘܐܝܬ ܗܘܐ ܒܪܫܐ ܕܝܗ ܐܝܟ ܩܠܡܐ. ܐܢ ܡܬܝܬܘܢ ܒܠܐ ܬܡܐ ܪܡܐ ܡܢ ܕܐܝܐ ܐܝܠܢܐ، ܐܝܬ ܗܘܐ ܚܕ ܗܕܟܐ ܣܝܦܝܐ ܛܪܡܐ، ܩܕ ܠܐ ܡܚܝܐ ܗܘܐ ܫܡܫܐ ܘܡܛܪܐ ܠܕܗܝ ܟܬܘܬܐ ܘܠܕܗܘ ܠܡܣܘ ܕܝܗܘܐ ܠܐܟܐ. ܐܢ ܡܬܝܬܘܢ ܒܠܐ ܒܕܩܝܩܐܝܬ ܒܝܠ ܬܪܝ ܕܐܢܐ ܒܘܝܐ، ܡܒܝܘܢܐ ܝܠܗ ܚܕܟܡܐ ܩܛܥ̈ܐ ܫܘܦܦ̈ܐ ܕܠܡܣܘ، ܗܘ ܕܩܪܐ ܠܗ ܬܘܪܐ ܓܘܠܦܢܐ، ܗܠ ܕܐܝܐ ܦܝܫܐ ܝܠܗ، ܘܐܝܬ ܗܘܐ ܟܬܘܬܐ. ܐܝܢܐ ܡܘܕܝ ܒܪܐ ܠܗ؟ ܡܢܕܝ ܩܕܡܝܐ ܐܘ ܙܒܢܐ ܥܬܝܩܐ 2800 ܫܢ̈ܐ، 2850 ܫܢ̈ܐ، ܠܐ ܝܠܗ ܒܨܘܪܐ ܕܠܐܟܐ ܟܐܦܐ ܕܟܠܫܐ، sandy clay. ܟܐܦܐ ܕܟܠܫܐ ܕܦܐܫ ܩܐ ܗܕܟܐ ܡܬܚܐ ܓܘ ܦܘܚܐ ܘܡܛܪܐ ܘܗܘܐ ܘܬܘܣ. ܡܢܕܝ ܕܬܪܝ، ܐܝܡܢ ܕܐܬܘܪ̈ܝܐ ܥܒܝܪܐ ܓܘ ܡܫܝܚܝܘܬܐ، ܐܢܐ ܛܘܠܢ̈ܐ ܚܕ ܓܗܐ ܐܚܪܬܐ ܡܠܐ ܠܗ ܪ̈ܒܢܐ، ܡܠܐ ܠܗ ܕܝܪ̈ܐ، ܘܡܠܐ ܠܗ ܐܢܫ̈ܐ ܢܘܟܪ̈ܝܛܐ، ܡܨܠܘܝܐ ܘܣܓܕܐ ܠܐܠܗܐ ܓܘ ܕܐܢܐ ܛܘܠܢ̈ܐ. ܪ̈ܒܢܐ ܕܝܢ ܕܗܘܐ ܒܣܝܡ̈ܐ ܪܒܐ، ܐܬܐ ܠܗ ܗܝܓܗ ܚܦܝܪܐ ܠܗ ܓܦܝܬܐ ܓܘ ܕܐܢܐ ܨܠܡ̈ܐ ܕܣܒܗ ܣܢܚܘ، ܣܢܚܪܝܒ. ܕܠܐ ܡܘܕܝ ܚܦܝܪܝ ܠܗ ܠܐܟܐ ܘܕܠܐ ܡܘܕܝ ܥܒܝܪܐ ܠܗ ܐܢܐ ܓܦܝܬܐ ܡܨܠܘܝܐ، ܬܡܐ ܗܘܐ ܠܗ ܝܚܝܕܝܐ ܓܘ ܕܐܢܐ ܓܦܝܬܐ، ܬܪܝ ܬܚܡܢܝܬ̈ܐ. ܚܕܐ ܬܚܡܢܬܐ ܒܐܡܪܐ ܐܢܐ ܐܢܫ̈ܐ ܒܪܓܫܐ ܗܘܘ ܩܕ ܐܢܐ ܫܘܦܦ̈ܐ ܘܐܢܐ ܕܟܪ̈ܐ ܘܐܢܐ ܨܠܡ̈ܐ، ܐܢܐ ܟܬܝܒ̈ܬܐ، ܝܠܗ ܕܣܒܘ̈ܬܐ، ܐܦܢ ܕܠܐ ܗܘܐ ܡܫܝܚܝ̈ܐ، ܒܥܝ ܗܘܘ ܠܗ ܣܒܒ ܣܒܘ̈ܬܐ ܗܘܘ، ܦܝܫܐ ܕܝܗ ܗܘܘ، ܕܘܟܪܢܐ ܕܝܗ ܗܘܘ، ܐܬܐ ܠܗ ܠܐܟܐ ܩܘܪܒܐ ܕܐܢܐ ܨܠܡ̈ܐ ܡܨܠܘܝܐ. ܐܝܬ ܡܢܕܝ ܬܪܝܢܐ ܥܝܕܝܐ، تقليدي ܝܠܗ، ܥܝܕܝܐ ܝܠܗ، ܐܘܐ ܐܢܐ ܒܘܫ ܡܗܡܠܢ ܒܗ، إنه ܐܢܐ ܢܚܦܐ ܗܘܘ ܒܒܘ̈ܬܐ ܕܗܘܐ ܒܣܓܕܐ ܠܐܢܐ ܨܠܡ̈ܐ، ܚܫܒܝ ܐܬܘܪ̈ܝܐ ܒܙܒܢܐ ܕܣܢܚܪܝܒ ܘܒܙܒܢܐ ܕܡܠܟ̈ܐ ܐܬܘܪ̈ܝܐ ܣܓܕܐ ܠܡܣܘ. ܢܚܦܐ ܒܡܕ ܐܬܐ ܠܗ ܒܝܠܗ ܡܚܪܒܝ ܠܗ، ܬܒܝܠܝ ܠܗ ܐܢܐ ܨܠܡ̈ܐ، ܘܒܙܐ ܠܗ ܓܘܗ ܓܘܗ ܐܢܐ ܓܦܝܬܐ، ܘܓܘ ܕܐܢܐ ܓܦܝܬܐ ܗܘܐ ܠܗ ܨܝܡܐ ܘܡܨܠܘܝܐ ܘܡܫܒܘܚܐ ܠܐܠܗܐ ܘܗܠ ܝܘܡܐ ܕܡܝܬ ܠܗ. ܐܝܢܐ ܓܕ ܐܢܝ ܡܝܬ ܠܗ، ܘܒܬܪ ܡܢܗ ܐܦ ܐܢܐ ܨܠܡ̈ܐ ܙܝܠ ܠܗ، ܘܒܬܪ ܡܢܗ ܟܠ ܡܢܕܝ ܙܝܠ ܠܗ، ܐܢܝ ܙܝܠ ܠܗ ܘܕܟܪ̈ܐ ܙܝܠ ܠܗ ܘܨܠܡ̈ܐ ܙܝܠ ܠܗ ܘܨܘܪ̈ܝܬܐ ܙܝܠ ܠܗ. ܘܐܝܬܠܢ ܚܕ ܬܠܬܐ ܐܪܒܥܐ ܠܘܚܬ̈ܐ ܐܚܪ̈ܢܐ ܐܝܟ ܕܐܢܝ، ܗܪ ܕܐܘܐ ܐܝܣܪܐ، ܐܝܐ ܚܕ ܦܢܘܪܡܐ ܓܘܪܬܐ ܝܠܗ، ܣܢܚܪܝܒ ܥܒܝܕ ܠܗ ܝܠܗ، ܩܕ ܡܕܟܪ ܗܘܐ ܦܘܨܠ̈ܐ، ܫܪܝܬܐ، ܢܘܗܪ̈ܐ ܓܘܪ̈ܐ، ܒܘܬ ܕܐܘܐ ܫܘܠܐ ܓܘܪܐ ܕܝܠܗ ܥܒܝܕ ܠܗ. ܡܬܚܡܢܘܢ ܒܗܘ ܙܒܢܐ ܡܨܠܬ ܚܕ ܡܬܚܐ ܕ60، 65 ܟܝܠܘܡܬܪ̈ܐ ܡܝܐ، ܩܝܛܐ ܘܣܬܘܐ ܡܐܟܐ ܗܠ ܢܝܢܘܐ، ܠܐ ܝܗܘܐ ܚܕ ܡܢܕܝ ܦܫܝܛܐ. ܩܐ ܐܕܝܘܡ ܦܫܝܛܐ ܝܠܗ، ܩܐ ܕܗܝ ܪܒܐ ܥܣܩܐ ܝܗܘܐ، ܐܝܢܐ ܫܘܠܢ̈ܐ ܓܘܪ̈ܐ ܥܒܕܝ ܠܗ ܐܢܫ̈ܐ ܓܘܪ̈ܐ، ܘܠܝܒܐ ܫܟܘܬܐ، ܟܠܗ ܡܠܦܢ̈ܐ ܕܕܘܢܝܐ، ܘܐܦ ܟܬܒ̈ܐ ܩܕܝܫ̈ܐ، ܡܘܕܘܝܐ ܝܠܗ، ܒܥܝ ܘܠܐ ܒܥܝ، ܡܘܕܘܝܐ ܝܠܗ ܒܓܢܒܪܘܬܐ ܘܚܝܠܐ ܘܡܨܝܬܐ ܕܐܬܘܪ̈ܝܐ، ܘܦܪܝܫܐܝܬ ܗܘ ܣܢܚܘ ܕܝܢ، ܣܢܚܪܝܒ ܡܠܟܐ ܓܢܒܪܐ ܕܐܬܘܪ. ܐܦ ܐܘܐ ܚܕ ܦܢܘܪܡܐ ܐܚܪܢܐ ܝܠܗ، ܚܕܐ ܠܘܚܐ ܐܚܪܬܐ ܝܠܗ، ܗܪ ܐܝܟ ܕܐܝܐ، ܐܢ ܡܬܝܬܘܢ ܒܠܐ، ܐܝܐ ܟܘܐ ܩܕܡܝܬܐ ܕܝܠܗ ܥܠ ܣܡܠܐ ܕܐܝܐ ܠܘܚܐ ܓܘܪܬܐ، ܚܙܝܐ ܝܬܘܢ ܐܝܐ ܠܘܚܐ ܐܝܒܗ ܩܘܪܒܐ ܠ10 ܡܬܪ̈ܐ ܦܬܘܢܐ ܝܠܗ ܘ15 ܡܬܪ̈ܐ ܪܡܘܬܐ ܝܠܗ. ܐܢ ܡܬܝܬܘܢ ܒܠܐ ܠܣܡܠܐ، ܗܘ ܝܠܗ ܡܒܝܘܢܐ ܡܠܟܐ، ܐܦܢ ܕܝܠܗ ܒܙܝܐ ܝܠܗ ܦܠܓܐ ܕܝܗ ܡܢ ܨܕܪܗ ܘܠܬܚܬ، ܘܕܒܝܩܐ ܐܝܟ ܚܕ ܩܝܣܐ ܗܪܘܡܐ ܐܝܬ ܠܗ ܪܝܚܐ ܒܣܝܡܐ، ܕܒܝܩܐ ܠܗ ܩܡ ܡܢܚܝܪܗ، ܕܩܢܐ ܕܝܗ ܡܒܝܘܢܐ ܝܠܗ، ܟܘܣܝܬܐ ܕܡܠܟܐ ܡܒܝܘܢܐ ܝܠܗ، ܘܒܪܩܘܒܠ ܕܝܗ ܐܘܐ ܨܠܡܐ ܐܚܪܢܐ ܗܘ ܝܠܗ ܚܪܝܒܐ، ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ، ܘܐܝܐ ܓܘܬܐ ܐܝܬ ܚܕ ܐܚܪܢܐ. ܟܠ ܕܐܟܝ ܕܗܘܝܐ، ܠܝܬ ܦܝܫܐ 95 ܓܘ 100 ܡܢ ܕܝܗ ܠܘܚܐ ܗܘ ܝܠܗ ܙܝܠܐ ܚܕ ܓܗܐ ܚܕ ܒܡܥܒܕܢܘܬܐ ܕܙܒܢܐ، ܘܒܚܠܛܐ ܕܐܢܝ ܪ̈ܒܢܐ ܐܬܐ ܠܗ ܒܙܝܠܐ ܐܢܐ ܠܘܚܬ̈ܐ ܕܒܒܘ̈ܬܐ، ܘܗܘܐ ܠܗ ܕܣܚܬܝ ܓܘܗ. ܚܕ ܡܢܕܝ ܐܚܪܢܐ ܒܣ ܕܐܝܐ ܠܘܚܐ ܒܐܡܪܢ ܠܘܟܘܢ، ܚܒܝܒܝ ܚܙܝܢ̈ܐ ܘܡܦܪ̈ܓܢܐ ܘܫܡܘܥ̈ܐ، ܐܢ ܡܬܝܬܘܢ ܒܠܐ ܬܡܐ ܥܠ ܦܠܓܐ ܕܐܝܐ ܠܘܚܐ ܓܘ ܪܫܐ ܕܝܗ، ܐܝܬ ܚܕܟܡܐ ܟܐܦ̈ܐ، ܐܘܢ ܩܡ ܚܕܟܡܐ ܫܢ̈ܐ ܒܙܒܢܐ ܕܠܝܪܕ ܝܗܘܐ ܟܘܪܣܝܐ ܬܡܐ، ܘܐܝܬ ܗܘܐ ܨܠܡܐ ܕܡܠܟܐ ܬܡܐ، ܟܘܪܣܝܐ ܕܟܐܦܐ، ܘܪܫ ܕܗܘ ܟܘܪܣܝܐ ܕܟܐܦܐ ܐܝܬ ܗܘܐ ܨܠܡܐ، تمثال، ܐܡܘܡܐ ܕܡܠܟܐ ܣܢܚܘ ܡܘܬܒܐ ܝܗܘܐ ܬܡܐ. ܐܦ ܐܘ ܢܙܝܠܐ ܝܠܗ ܡܥܒܕܢܘܬܐ ܙܒܢܐ، ܬܒܝܠܐ ܝܠܗ، ܓܢܝܒܐ ܝܠܗ، ܙܝܕ ܚܛܘܝܐ. ܠܐܟܐ ܐܝܬ ܗܘܐ ܚܕܐ ܓܗܐ ܐܚܪܬܐ ܗܪ ܚܕܐ ܠܘܚܐ ܕܛܠܬ ܘܡܬܬ ܒܠܐ ܕܐܘܐ ܐܝܣܪܐ ܪܒܐ، ܕܐܪܒܥܐ ܘܕܚܡܫܐ، ܠܐ ܝܕܥܚ ܟܡܐ ܐܝܬ ܗܘܐ ܣܝܩܐ ܒܕܐܘܐ ܐܝܣܪܐ، ܒܣܒܒ ܛܪܘܕܢܐ، ܘܒܣܒܒ ܥܬܝܩܘܬܐ ܕܙܒܢܐ، ܘܒܣܒܒ ܠܐ ܩܘܝܘܬܐ، ܐܘܐ ܟܐܦܐ ܠܐ ܝܠܗ ܟܐܦܐ ܩܘܝܐ، ܐܢܐ ܟܐܦ̈ܐ ܕܐܟܐ ܟܠܗ ܝܠܗ ܟܐܦ̈ܐ ܟܠܫܝ̈ܐ. ܠܐܟܐ ܐܝܬ ܗܘܐ ܠܘܚܐ ܕܬܪܬܝ، ܠܘܚܐ ܕܛܠܬ، ܐܝܐ ܠܐܟܐ ܨܠܝܬܐ ܝܠܗ، ܬܠܝܚܬܐ ܝܠܗ، ܠܐ ܝܕܥܚ ܒܪܘܕܢܐ، ܠܐ ܝܕܥܚ ܡܢ ܡܛܪܐ ܒܩܝܬܐ ܨܠܝܬܐ ܝܠܗ، ܕܐܟܝ ܕܝܠܗ ܨܠܝܬܐ ܝܠܗ ܓܘܢܝܐ ܝܠܗ. ܠܐܟܐ ܐܝܟܐ ܝܠܗ ܟܠܝܐ ܡܝܩܪܐ ܓܒܪܐܝܠ ܘܡܝܩܪܬܐ ܪܒܝܬܐ ܣܘܙܢ، ܐܝܬ ܬܡܐ ܠܡܣܘ ܢܦܝܠܐ ܓܘ ܡܝܐ، ܙܒܢܐ ܥܬܝܩܐ ܘܗܠ ܕܝܗ ܝܠܗ ܦܝܫܐ، ܡܒܝܘܢܐ ܝܠܗ، ܝܥܢܝ، ܛܠܢܝܬܐ ܕܝܗ، ܐܢ ܟܠܚ ܬܡܐ ܟܡܝܪܐ ܒܬ ܚܙܚ ܠܗ ܕܝܗ ܒܬ ܐܙܠ ܬܡܐ، ܐܘ ܡܢ ܕܐܟܐ ܝܠܗ ܢܦܝܠܐ. ܘܐܝܬ ܗܘܐ ܐܚܪܢܐ ܢܦܝܠܐ ܠܐܟܐ ܗܘܕܚ ܡܢܗ، ܐܦܢ ܢܙܝܠܐ ܝܠܗ ܡܢܗ ܡܢ ܙܒܢܐ ܘܓܢܝܒܐ ܝܠܗ. ܐܢ ܡܬܝܬܘܢ ܒܠܐ، ܡܐܝܟܐ ܝܘܚ ܒܝܕܥܝܐ ܕܐܝܬ ܗܘܐ ܚܕ ܠܘܚܐ ܠܐܟܐ؟ ܡܢ ܬܪܝ. ܡܢܕܝ ܩܕܡܝܐ، ܐܘܐ ܠܡܣܘ ܕܡܘܕܟܪܝ ܠܘܟܘܢ ܕܝܠܗ ܕܝܗ ܨܠܝܐ ܓܘ ܡܝܐ، ܐܕܝܐ ܒܚܙܚ ܠܗ ܕܝܠܗ ܒܬܪ ܚܨܢ. ܡܢܕܝ ܕܬܪܝ، ܐܢ ܚܪܝܬܘܢ ܬܡܐ ܥܠܠ، ܐܝܬ ܟܘܬܐ ܙܘܪܐ، ܐܝܐ ܟܘܐ ܒܚܙܝܐ ܝܬܘܢ ܠܗ، ܐܝܬ ܚܕܐ ܐܚܪܬܐ، ܐܝܬ ܚܕܐ ܐܚܪܬܐ، ܘܒܐܝܐ ܓܘܬܐ ܐܝܬ ܪܒܐ ܟܘܬܐ. ܐܢܐ ܟܘܬܐ ܐܝܬ ܗܘܐ ܡܢܕܪܫ ܨܠܡܐ ܕܡܠܟܐ ܕܐܬܘܪ ܘܨܠܡܐ ܕܡܠܐܟ̈ܐ ܘܟܬܝܒ̈ܬܐ ܨܨܝ̈ܬܐ ܪܒܐ. ܐܦܢ ܥܡ ܙܒܢܐ ܚܪܝܒܐ ܝܠܗ. ܐܘܐ ܟܐܦܐ ܕܝܠܗ ܥܒܝܪܐ ܝܠܗ ܓܘܗ، ܗܘ ܝܗܘܐ ܡܢܗ ܕܐܘܐ ܗܕܟܐ ܡܠܝܐ، ܒܠܟܐ ܕ10 ܡܬܪ̈ܐ ܒܘܫ ܠܐ ܕܐܟܐ ܝܗܘܐ، ܘܐܝܐ ܠܘܚܐ ܕܝܠܗ ܢܦܝܠܬܐ ܘܬܪܬܝ ܘܬܠܬ ܝܗܘܐ، ܬܡܐ ܟܠܗ ܢܦܝܠܐ ܨܠܝܐ ܝܠܗ. ܒܚܙܝܬܘܢ ܡܝܩܪ̈ܐ ܡܝܩܪ̈ܬܐ، ܩܡ ܚܕܟܡܐ ܐܡܝܪܢ ܠܘܟܘܢ ܕܐܟܝ ܠܘܚܐ ܕܬܠܬ ܘܕܐܪܒܥܐ ܘܕܚܡܫܐ ܦܬܝܚܐ ܨܠܝܐ ܝܠܗ، ܘܐܓܝܬܐ ܗܘܠܗ ܦܝܫܐ ܥܒܝܪܐ ܓܘ ܓܘܕܐ، ܩܡ 50 ܫܢ̈ܐ، 100 ܫܢ̈ܐ، ܐܝܬ ܗܘܐ ܨܠܡܐ ܘܐܝܬ ܗܘܐ ܟܬܝܒ̈ܬܐ ܓܘܗ. ܐܢܐ ܠܘܚ̈ܐ ܨܠܝܐ ܝܠܗ، ܐܟܐ ܒܪܩܘܒܠܢ، ܐܢܐ ܒܚܙܝܐ ܝܬܘܢ، ܗܘܠܗ ܠܡܣܘ، ܗܘܠܗ ܕܩܢܐ، ܗܘܠܗ ܪܫܐ، ܗܘܠܗ ܐܩܠܬ̈ܐ، ܘܗܘܠܗ ܓܠܓܡܫ، ܒܬܪ ܕܝܗ ܟܠܝܐ ܬܡܐ. ܐܘܐ ܟܠܗ، ܐܘܐ ܟܐܦܐ، ܐܘܐ ܓܢܒܪܐ، ܒܠܟܐ ܦܠܛ 40 ܛܢܐ، 50 ܛܢܐ، ܐܘܐ ܡܢ ܬܡܐ ܝܠܗ ܨܠܝܐ، ܐܝܟ ܕܐܡܝܪܢ ܠܐ ܝܕܥܚ ܒܪܘܕܢܐ ܝܢ ܒܚܪܒܐ ܝܢ ܡܢ ܡܛܪܐ. ܘܗܪ ܗܕܟ ܐܢܐ ܟܐܦ̈ܐ ܕܝܬܘܢ ܒܚܙܝܐ ܠܗ، ܐܢܐ ܕܝܚ ܐܚܢܝ ܟܠܝܐ ܪܫܐ، ܐܢܐ ܟܐܦ̈ܐ، ܘܐܢܐ ܟܐܦ̈ܐ ܕܝ ܓܘܬܐ، ܐܢܐ ܦܠܛܝ ܚܕ 200 ܛܢܐ، 300 ܛܢܐ، ܐܢܐ ܟܐܦ̈ܐ ܟܠܗ ܝܠܗ ܠܘܚ̈ܐ. ܡܢ ܙܒܢܐ ܕܝܠܗ ܢܦܝܠܐ، ܦܬܐ ܦܝܫܬܐ ܠܬܚܬ ܝܠܗ، ܩܡܝܪܐ ܝܠܗ ܓܘ ܡܝܐ ܓܘ ܚܝܙܐ، ܠܐ ܝܠܗ ܡܘܙܝܢܐ ܠܗ ܡܘܟܠܝܐ ܠܗ ܕܝܕܥܝ ܡܘ ܐܝܬ ܠܗ. ܘܒܠܟܐ ܕܐܕܝܐ ܕܐܬܐ ܚܕ ܝܘܡܐ ܐܢܐ ܟܐܦ̈ܐ ܐܢ ܦܝܫܝ ܡܦܘܠܛܐ ܟܠܗ ܡܘܟܠܝܐ ܘܚܙܝܬܐ ܦܬܐ ܗܡ ܬܘܡܙܐ، ܒܠܟܐ ܕܦܠܛܝ ܒܘܫ ܣܠܡܬ ܠܐ ܚܪܝܒܐ ܡܢ ܕܐܢܝ ܕܝܠܗ ܫܘܦܐ، ܣܒܒ ܐܢܐ ܗܘܠܗ ܨܠܝܐ ܓܘ ܡܝܐ ܘܓܘ ܚܝܙܐ ܘܓܘ ܫܚܬܐ ܕܡܝܐ، ܡܗܡܘܢܐ ܝܢ ܬܘܐ ܒܘܫ ܡܚܘܡܝ ܣܠܡܬ. ܐܝܐ ܡܨܚ ܐܡܪܚ ܠܘܟܘܢ ܐܕܝܐ ܒܘܬ ܕܐܢܐ ܟܐܦ̈ܐ، ܘܐܢ ܡܬܝܬܘܢ ܒܠܐ ܕܐܘ ܫܘܠܐ، ܐܘ ܒܢܝܢܐ، ܐܝܐ ܐܝܠܢܐ، ܐܘ ܫܘܠܐ ܚܕܬܐ ܝܠܗ ܒܢܝܐ، ܐܝܢܐ ܒܢܝܐ ܝܠܗ ܫܘܦܐ ܕܫܘܠܐ ܥܬܝܩܐ، ܐܦ ܗܘ ܝܠܗ ܗܪ ܬܘܡܡܐ ܡܬܡܡܬܐ، ܩܐ ܕܗܝ ܫܩܝܬܐ ܕܡܨܘܬ ܠܢ ܒܣ ܕܝܗ، ܕܐܝܬ، ܐܝܬ ܗܘܐ ܠܗ ܐܘܐ ܬܪܥܐ ܬܘܢܝܠ، ܩܢܛܪܬܐ ܕܡܨܠܝܐ ܗܘܐ ܡܝܐ. ܐܢ ܐܙܠܚ ܠܦܪܩܬܐ ܕܐܘ ܫܘܠܐ، ܝܠܗ ܒܢܝܐ ܒܐܢܐ ܟܐܦ̈ܐ ܙܘܪ̈ܐ ܬܪܝܢܐ، ܬܡܐ ܩܡ ܚܕ 20، 30 ܫܢ̈ܐ، ܠܐܟܐ ܡܢ ܕܐܘܐ ܗܝܟܠܐ ܕܟܘܢܟܪܝܬ ܠܐܟܐ ܡܢܗ، ܐܝܬ ܗܘܐ ܗܘ ܣܟܪܐ، ܛܡܝܪܐ، ܐܝܟ ܕܐܡܝܪܢ ܐܘܐ سد الغاطس، ܗܘ ܡܪܡ ܗܘܐ ܠܗ ܡܝܐ، ܐܪܐ ܗܘܐ ܠܗ ܡܝܐ، ܩܕ ܨܠܐ ܗܘܐ ܡܝܐ ܒܝ ܫܩܝܬܐ ܕܝܬܘܢ ܒܚܙܝܐ ܠܗ، ܝܠܗ ܒܬܪ ܕܝ ܫܘܠܐ، ܘܠܐܟܐ ܠܐܟܐ، ܩܡܐ ܩܡܐ ܕܐܢܐ ܨܠܡ̈ܐ، ܘܐܙܠ ܡܛܐ ܠܕܐܢ ܣܗܡܐ ܕܫܩܝܬܐ ܕܡܘܚܙܐ ܠܢ ܠܘܟܘܢ ܩܡ ܐܕܝܐ، ܘܐܘܪܚܐ ܓܪܫܐ ܘܨܠܐ ܗܠ ܢܝܢܘܐ. ܐܝܢܐ ܙܒܢܐ ܪܒܐ ܓܠܕܐ ܓܠܕܐ ܒܥܒܪܐ ܝܠܗ ܒܪܫ ܕܐܢܐ ܦܝܫܝܬܐ، ܘܪܒܐ ܡܚܪܘܒܐ ܝܠܗ ܡܢܗ. ܒܝܠ ܫܢܬܐ ܠܫܢܬܐ، ܟܠ 5 ܫܢ̈ܐ، ܟܠ 6 ܫܢ̈ܐ، ܒܚܙܝܐ ܝܘܚ ܡܢܕܝܢ̈ܐ ܚܕܬ̈ܐ، ܝܥܢܝ ܒܪܝܐ ܡܢܕܝܢ̈ܐ ܚܕܬ̈ܐ ܕܪܩܘܒܠ ܐܝܬܘܬܐ ܕܐܢܐ ܐܬܪ̈ܐ. ܡܢܕܝܢ̈ܐ ܚܕܬ̈ܐ، ܝܥܢܝ ܡܢܕܝܢ̈ܐ ܬܠܩܐ ܝܠܗ، ܗܘܝܐ ܝܠܗ ܚܕ ܡܢܕܝ ܚܕܬܐ، ܩܡܘܕܝ ܐܢܝ ܝܠܗ ܥܒܕܐ، ܐܝܬ ܚܕܟܡܐ ܒܥܒܕܐ ܠܗ، ܒܥܝ ܐܢܐ ܡܢܕܝܢ̈ܐ ܟܠܗ ܫܦܝ ܠܗ، ܡܬܠܩܝ ܠܗ، ܝܢ ܪܒܐ ܡܢܗ ܓܢܒܐ ܠܗ ܡܢܗ، ܝܥܢܝ ܪܒܐ ܡܢ ܡܙܝܘܦܐ ܝܠܗ. ܝܥܢܝ ܒܐܡܪܐ ܝܠܗ ܒܣܐ ܘܟܬܒܐ ܝܠܗ ܒܣܐ، ܠܐ ܐܝܟ ܕܝܠܗ ܫܪܪܐ، ܣܒܒ ܐܝܬ ܪܒܐ ܐܢܫ̈ܐ ܓܘ ܕܐܢܝ ܐܬܪ̈ܘܬܐ ܕܝܢ ܕܡܕܢܚܐ، ܫܪܪܐ ܟܐ ܣܩܕܝ ܡܢܗ، ܒܚܫܒܝ ܠܗ ܚܕ ܡܢܕܝ، ܐܓܪ ܐܡܪܬ ܠܗ ܫܪܪܐ، ܐܦܢ ܕܝܠܗ ܪܒܐ ܥܬܝܩܐ، ܟܐ ܙܕܥܝ ܡܢܗ، ܘܟܦܠܐ ܪܘܚܐ ܘܚܙܐ ܚܠܡܐ ܘܠܐ ܛܠܝ ܨܒܬܐ ܡܢ ܫܪܪܐ. ܡܕܪ ܡܓܪܒܝ دائما ܐܡܝܢܐܝܬ ܡܕܓܒܝ ܠܗ ܗܘ ܫܪܪܐ ܘܡܚܪܒܝ ܠܗ ܢܝܫܢܩ̈ܐ ܡܠܘܐܝ̈ܐ، ܝܥܢܝ ܐܢܐ ܡܢܕܝܢ̈ܐ ܕܝܠܗ ܐܘܐ ܡܠܘܐܐ، ܝܠܗ ܐܟܐ ܩܡ ܥܝܢܢ، ܐܘܐ ܠܐ ܡܨܘ ܠܗ. ܓܘ ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ ܐܘܐ ܕܝܗ ܬܝܘ ܫܩܝܠܐ، ܡܘܬܒܐ ܒܐܝܩܪܐ، ܬܡܐ ܫܘܦܐ ܘܢܛܝܪܐ ܘܥܒܝܕܐ ܚܕ ܩܘܦܪܢܐ ܒܪܫܗ، ܚܕ ܬܛܠܝܠܐ، مظلة ܒܪܫܗ، ܩܕ ܠܐ ܡܛܪܐ ܡܛܪܐ، ܩܕ ܠܐ ܡܛܐ ܦܘܚܐ، ܩܕ ܠܐ ܚܪܘ. ܐܝܢܐ ܐܚܢܢ ܠܐܟܐ ܝܘܚ ܒܣܦܪܐ، ܫܢܬܐ ܒܬܪ ܫܢܬܐ، ܒܠܟܐ ܕܝܐ ܐܠܗܐ ܚܪܘ ܓܠܕܐ ܓܠܕܐ. ܐܝܐ ܝܠܗ ܬܚܡܢܬܐ ܕܐܢܫ̈ܐ ܡܕܢܚܝ̈ܐ، ܘܡܢ ܗܕܟܐ ܐܗܐ ܝܠܗ ܚܘܣܪܢܐ ܩܐ ܝܪܬܘܬܐ ܐܢܫܝܬܐ ܓܘܢܐܝܬ، ܘܩܐ ܬܐܪܝܟܐ ܘܬܫܥܝܬܐ ܕܐܬܘܪ̈ܝܐ ܕܝܠܢܐܝܬ، ܘܦܘܫܘ ܒܫܝܢܐ. ܐܘܐ ܐܕܝܐ ܝܘܚ ܟܠܝܐ ܩܡ ܐܩܠܬ̈ܐ ܘܨܕܪ̈ܐ ܕܗܘ ܠܐ ܡܨܘ، ܕܗܘ ܬܘܪܐ ܓܘܠܦܢܐ ܕܐܡܝܪܢ ܢܦܝܠܐ ܝܠܗ ܡܪܫ ܕܐܘܐ ܐܝܣܪܐ. ܒܚܙܝܐ ܝܬܘܢ ܐܢܐ ܬܪܬܝ ܐܩܠܬ̈ܐ ܝܠܗ، ܐܝ ܐܩܠܐ ܝܠܗ، ܐܝ ܐܩܠܐ ܝܠܗ، ܘܚܪܝܒܐ ܝܠܗ ܠܐܟܐ، ܣܒܒ ܪܒܐ ܓܗ̈ܐ ܛܡܝܪܐ ܓܘ ܡܝܐ ܝܠܗ ܘܩܡ ܡܛܪܐ، ܘܠܐ ܡܢܫܬܘܢ ܟܐܦܐ ܠܐ ܝܠܗ ܡܢ ܕܗܘ ܟܐܦܐ ܩܘܝܐ، ܘܠܐ ܡܢܫܬܘܢ ܥܘܡܪܐ ܕܝܗ ܝܠܗ ܩܘܪܒܐ ܠ3000 ܫܢ̈ܐ، ܒܨܘܪܐ ܚܕ 150 ܫܢ̈ܐ، ܒܚܙܝܐ ܝܬܘܢ، ܘܐܘܐ ܕܩܢܐ ܝܠܗ، ܐܘܐ ܕܩܢܐ ܕܠܐ ܡܨܘ ܝܠܗ، ܐܘܐ ܢܚܝܪܐ ܝܠܗ، ܘܐܢܐ ܥܝܢܐ ܝܠܗ، ܘܐܝܐ ܟܘܣܝܬܐ ܕܝܗ ܝܠܗ. ܒܚܙܝܐ ܝܬܘܢ ܐܘܐ ܝܠܗ، ܝܥܢܝ، ܨܕܪܐ. ܝܠܗ ܕܩܢܐ ܕܝܗ، ܒܚܙܝܐ ܝܬܘܢ، ܕܩܢܐ، ܘܐܢܐ ܨܘܨܝܬ̈ܐ ܕܝܗ، ܠܐ ܡܨܘ، ܨܠܡܝ ܐܬܘܪ̈ܝܐ ܐܝܬ ܗܘܐ ܠܗ ܟܘܣܐ، ܡܝ ܓܘܬܐ ܐܦ ܐܘܐ ܟܘܣܐ ܕܝܗ ܝܠܗ، ܐܘܐ ܕܩܢܐ ܝܠܗ، ܐܟܐ ܦܡܗ ܣܡܒܝܠܐ، ܐܘܐ ܢܚܝܪܐ، ܐܢܐ ܥܝܢܐ، ܘܐܝܐ ܟܘܣܝܬܐ ܪܡܬܐ، ܐܝܐ ܟܘܣܝܬܐ ܥܝܕܝܬܐ ܕܝܬܘܢ ܚܙܝܐ ܠܗ، ܟܠܗ ܠܐ ܡܨܘ ܕܝܠܗ ܦܘܠܛܐ ܡܢ ܡܕܝܢܬܐ ܕܐܬܘܪ، ܟܠܗ ܗܕܟܐ ܝܠܗ. ܘܡܐܟܐ ܐܚܪܢܐ ܐܘܐ ܓܘܫܡܐ ܝܠܗ ܘܕܢܘܐ ܘܐܩܠܬ̈ܐ ܕܝܗ ܐܢܐ ܠܒܬܪܐ ܠܕܗܝ ܓܘܬܐ ܐܚܪܬܐ ܝܠܗ. ܚܫܒܢ ܐܣܬܐܕ ܣܡܝܪ ܓܪܝܫܬܐ ܫܟܠܐ ܘܡܘܚܙܐ ܠܗ ܠܘܟܘܢ. ܪܡܐ ܡܢܗ ܕܝܗ، ܚܨܐ ܕܝܗ، ܐܢ ܡܨܬ ܐܣܬܐܕ ܣܡܝܪ. ܪܡܐ ܡܢܗ ܒܚܙܝܐ ܝܬܘܢ ܚܕ ܡܢ ܐܠܗ̈ܐ ܕܐܬܘܪ̈ܝܐ ܝܬܝܒܐ ܚܨܐ ܕܚܝܘܢ ܕܝܗ. ܟܠ ܐܠܗ̈ܐ ܕܐܬܘܪ̈ܝܐ، ܐܚܢܝ ܕܐܝܬܠܢ ܐܬܢܒܝܠܐ ܘܛܝܪܐ ܘܡܪܣܝܕܣ ܘܠܐ ܒܝܕܥܝܐ ܡܘܕܝ، ܐܢܝ ܐܝܬ ܗܘܐ ܠܗ ܚܝܘܢ̈ܐ، ܒܚܙܝܐ ܝܬܘܢ ܐܘܐ ܚܕ ܡܢ ܐܠܗ̈ܐ ܝܠܗ، ܐܘܐ ܨܠܡܐ ܕܚܝܘܢ ܕܝܗ ܝܠܗ، ܒܚܙܝܐ ܝܬܘܢ ܠܗ، ܘܒܗܝ ܓܘܬܐ ܐܚܪܬܐ ܝܠܗ ܡܠܟܐ ܣܢܚܝܪܝܒ، ܡܠܟܐ ܣܢܚܝܪܝܒ ܝܠܗ ܡܩܪܘܒܐ ܬܘܕܝܬܐ، ܛܥܢܐ ܡܢܬܐ ܡܢ ܐܠܗܐ، ܚܕ ܡܢ ܐܠܗ̈ܐ ܕܐܬܘܪ̈ܝܐ ܕܝܠܗ ܐܢܝ 12 ܐܠܗ̈ܐ، ܐܠܗܘܢ̈ܐ، ܡܘܬܒܐ ܕܐܠܗ̈ܐ ܕܐܬܘܪ̈ܝܐ 12 ܝܠܗ، ܐܕܕ ܘܐܢܠܝܠ ܘܥܫܬܪ ܘܐܫܘܪ ܘܡܘܫܡܐ ܐܕܕ ܘܐܢܠܝܠ ܘܐܫܘܪ ܘܥܫܬܪ، ܢܪܓܠ ܘܪܒܐ ܐܚܪ̈ܢܐ. ܡܠܟܐ ܗܘܠܗ ܛܥܢܐ ܡܢܬܐ ܕܐܠܗܐ ܝܗܒܠܗ ܐܠܗ ܐܝܐ ܡܨܝܬܐ، ܐܘܐ ܚܝܠܐ، ܐܘܐ ܗܘܢܐ، ܕܥܒܕ ܐܘܐ ܫܘܠܐ. ܠܐܟܐ ܒܚܙܝܐ ܝܬܘܢ ܓܘ ܕܐܘܐ ܟܐܦܐ ܕܝܘܚ ܟܠܝܐ ܪܫܗ، ܡܘܚܙܝܢ ܡܢ ܪܚܩܐ، ܐܠܗܐ ܘܡܠܟܐ، ܡܠܟܐ ܣܓܕܐ ܠܐܠܗܐ، ܝܠܗ ܚܪܝܛܐ ܥܠܠ ܡܢ ܠܐ ܡܨܘ. ܠܐ ܡܨܘ ܝܠܗ ܢܛܘܪܐ، ܘܡܠܟܐ، ܡܠܟܐ ܕܐܘܡܬܐ ܝܠܗ، ܡܠܟܐ ܕܐܬܪܐ ܝܠܗ، ܘܐܠܗܐ ܝܠܗ ܒܪܫ ܢܛܘܪ̈ܐ ܘܒܪܫ ܡܠܟ̈ܐ. ܡܢ ܗܕܟ ܡܠܟܐ ܒܘܫ ܪܡܐ ܝܠܗ ܟܠܝܐ، ܚܨܐ ܕܐܘܐ ܚܝܘܢ ܕܝܗ، ܦܚܠܬܐ، ܐܠܗܐ ܒܘܫ ܪܡܐ ܝܠܗ ܟܠܝܐ ܡܢ ܡܠܟܐ، ܣܒܒ ܐܠܗܐ ܒܘܫ ܓܘܪܐ ܝܠܗ ܡܢ ܡܠܟܐ. ܗܕܟܐ ܝܠܗ. عمال فنيين، نجارين، ومصورين، وشعراء زمري، وطباخين، ܕܝܘ ܟܐܝ ܕܐܢܝ ܒܝܬܝ ܩܦܠܚܐ. يعني، عندي رهيب. ملكوس، ملكوس. يلا يا شباب. يلا، جناكم بسيطة، شكرا.